ཡ་ཀ་ས་ཇུ། ཏེ་ནེ་ཡང་ང་ཏང་དེ་རིང་ནང་པའི་ཆོས་སྐུལ་ཚོགས་པའི་ནང་ང་ད་ཡང་མདང་ངི་འཕྲོས་ཐུག་ཏེ་ཧ་ལ་ལེ། འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ངི་སྐུ་ཚེ་མཛད་རྣམ་མི་སྐོར་ཙོགས་པོ་ཙ་པིག་ཞིག་ཡང་མདོར་བསྡུས་ཤིག་ཞུ་ན། ད་འོ་ད་མདང་ཏེ་ནེ་ང་ཏང་ཚོགས་བསགས་མཛད་ཁན་ནི་སྐོར་ས་ཙ་པིག་ཞིག་ང་ཏང་ཞུས་པིན། ད་དེ་རིང་ཏེ་ནེ་བྱང་ཆུབ་མངོན་དུ་བྱས་ཞུས་ཏེ་ད་ལེ་མདང་དང་པོ་ཐུགས་བསྐྱེད་ཚུལ། བར་དུ་ཚོགས་བསགས་ཚུལ། ཐ་མ་ཏེ་ནེ་སངས་རྒྱས་ཚུལ། ད་བྱང་ཆུབ་མངོན་དུ་བྱས་པའི་ཚུལ་ཞུ་ན་ཀ་ཏོ་སངས་རྒྱས་ཀ་ནེ་ཚུལ་ཞུས་ཏེ་ཧ་ལ་བྱང་དང་ཆུབ་ཞུ་ཀ་ནེ་ང་ཏང་ཞུ་རྒྱུ་གཉིས་ཡོད་དེ་ནོག། བྱང་དང་ཆུབ་ཞུས་ཏེ། ད་ང་ཏང་ལེགས་སྦྱར་གུན་ནི་ནང་ང་ཏེ་ནེ་ང་ཏང་བྱང་ཆུབ་ཞུ་ན་བོ་དྷི་ཞུ་མི་ར་ལེ། བོ་དྷི་ཧ་ལ་ལེ། འོ་ད་ཏེ་ནེ་ད་བྱང་ཆུབ་ཟེར་ཁན་ནི་དོན་དག་པོ་ཏེ་ནེ་ང་ཏང་སྤངས་རྟོགས། ད་སྤངས་པ་དང་རྟོགས་པ་ཞུ་ཁན་ཅིག་ཡོད་ཀྱག་པ། སྤངས་རྟོགས་ཟེར་ཏེ་ཧ་ལ་ལེ། ད་ཡོང་ཡང་ང་ཏང་མ་ནེ་རྒྱས་པ་མི་འཕྲོས་ཧ་ལ་ལེ། ད་བྱང་ཆུབ་ཞུ་ཁན་བོ་ཅི་ཞུ་རུག་ཟེར་ན། ཏེ་ནེ་ང་ཏང་སྤང་ཅེས་སྤང་ཨ་ཅ་ལེ། ཅི་སྤང་དགོས་ཤེས་ཡོད། ང་ཏང་ཕང་དགོས་ཤེས་ཡོད། ཏེ་ཕང་དགོས་ཤེས་སི་དྲི་མ་ཚང་མ་ཏེ་ནེ་མེད་ཁན་སྐྱོད་དེ་ལག་མོ་སྐྱོད་དེ་ཧ་ལ་ལེ། ལག་མོ་སྐྱོད་ཅེས་པ་ང་ཏང་བྱང་ཞུ་ནོག་ཧ་ལེ། བྱང་ཧ་ལ་ལེ། ཆུབ་ཟེར་ཏེ་བྱང་ནང་ཆུབ་ཟེར་ཏེ་ང་ཏང་ཚིག་གཉིས་པོ་མཁྱེན་དགོས་སེད་ཀྱག་པ་ཧ་ལ། ཅི་ལེ་སྤང་དགོས་ཤེས་སི་དྲི་མ་ཚང་མ་ཏེ་ནེ་ལག་མོ་སྐྱོད། ཏེ་ནེ་རྟོགས་ཟེར་ན་ཅི་ཟེར་ནོག་ད། སྤངས་ཏེ་སྟིང་ནེ་ཏེ་དྲི་མ་ཕངས་ཏེ་སྟིང་ནེ་ཏེ་དྲི་མའི་ཚབ་པོ་ད་ང་ཏང་ཏེ་ནེ་ཡོན་ཏན་ཅིག་སྐྱེ་ཆོག་པ། ཡོན་ཏན་ཅིག་འཁྲུངས་ཆོག་པ་ལེ་ཧ་ལ། ཏེ་ཀ་རུ་འཁྲུངས་སྲིད་ཀྱག་ཟེར་ན་ཏེ་ང་ཏང་ཐུགས་རྒྱུད་སེམས་མ་ཧ་ལ་ལེ། སེམས་མ་འཁྲུངས་ཆོག་པ། སེམས་མའི་ཁེ་ཏོག་ནེ་ཡོད་ཀ་ནེ་སྤང་དགོས་ཤེས་སི་དྲི་མ་ཚང་མ་ལག་མོ་སྐྱོད་དེ་ནང་ཏེ་ནེ་རྟོགས་དགོས་ཤེས་ཟེར་ར་ཅིག་ན་ང་ཏང་ཏེའོ་ཏེ་ལྷོའི་ཁེ་ཏོག་ག་དྲི་མ་ཕང་ཀ་ནེ་ཏེ་སེམས་མའི་ཁེ་ཏོག་པེ་ཀ་ཏེ་ཚབ་ལ་ང་ཏང་ཧ་གོ་དགོས་ཤེས་ཤིག། ཏེ་ཁེ་ཏོག་ག་གུས་དགོས་ཤེས་ཤིག། ཏེ་བོའི་གནས་ལུགས་ངོ་མ་བོ་ང་ཏང་ཧ་གོ་ཤེས་ལ་རྟོགས་ཞུ་རོག་པ། འོ་ཏེ་རྟོགས་དགོས་ཤེས་སི་ཡོན་ཏན་ཚང་མ་ཏེ་ནེ་ཁོང་དུ་ཆུབ་ཟེར་ཏེ་ཧ་ལ། ཁོང་དུ་ཆུབ་ཟེར་ན་ང་ཏང་སེམས་མའི་ནང་ཁུག་ག་ཏེ་ནེ་ཆུབ་པ་ལ་བྱང་ཆུབ་ཟེར་ནོག། ད་ཨི་ཟུག་ང་ཏང་ལམ་ལྔའི་ནང་སྐྱོད་བཏང་ན་ཀ་ཏོ་ཏེ་ནེ་མི་སློབ་ལམ་ཧ་ལ། མི་སློབ་ལམ་མ་ཏེ་ནེ་བྱང་ཆུབ་ཞུས་ཏེ་ཡང་ཏེ་ཟུག་གསུང་ང་ནོག། མི་སློབ་ལམ་ཧ་ལ། ཀ་བོ་ང་ཏང་ཨིང་ལིཤ་ན་no more learning path ཞུ་ཅེས་མེད་ན་ལེ། ལྔ་ཡོད་དེ་ནོག་པ། ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་ཞུས་ཏེ་ནོ་མོར། ཏེ་བོ་མི་སློབ་ལམ་བོ་ཏེ་ནེ་ང་ཏང་ཅི་ཞུ་ན་བྱང་ཆུབ་ཞུ་ནོག། ད་བྱང་ཆུབ་ཞུ་ཁན་དོན་དག་པོ་སངས་རྒྱས་ཡིན་ནོག་ལ། སངས་རྒྱས་ཤེས་ད་ཙོགས་ནོག། སངས་དང་རྒྱས་ཞུ་ཅེས། ཉོན་མོངས་པའི་སྡིག་སྒྲིབ་ཐམས་ཅད་སངས། ཤེས་བྱའི་བློ་གྲོས་ཐམས་ཅད་རྒྱས་ཞུ་བ་ཙོགས་ལ་ཧ་ལ། ཏེ་ན་བྱང་ཆུབ་ཀྱི་ནོག། ད་ཨི་བོའི་ནང་ང་ཞུ་ཅེས་ཤིག་ལྟོས་ཀྱག་ཏེ་འཕགས་པ་སྤྱན་རས་གཟིགས་སངས་རྒྱས་ཏེ་ནོག་ཞུ་ན། ཏེ་ནེ་ཕྱག་དཔེ་མང་པོའི་ནང་བདེན་པའི་ཏེ་ནེ་ང་ལ་ང་ཏང་མ་ད་ཡང་ཅི་ག་མང་པོ་ཞིག་གི་ནང་ང་འཕགས་པ་སྤྱན་རས་གཟིགས་སངས་རྒྱས་ཏེ་ནོག་ཞུ་ཁན་ཡོད་དེ་ནོག་ཧ་ལ་ལེ། ད་ཏེ་ཡོག་ག་ཡོང་ཅེས་ནོག། འོ་ད་ཏེ་ནེ་ཁོང་ལ་བྱང་ཆུབ་སེམས་དཔའ་ཞུ་དགོས་ཤེས་སི་ཅི་ཡོད་ཀྱག་ཟེར་ན་ཀ་ཏོ། འོ་ད་ཏེ་བོའང་ཡང་ཞུ་གི་ཞུ་གི་ཡོད་དེ་ནོག། མདང་དེ་རིང་ང་ཏང་ས་ཆེན་པོ་ལ་གནས་པའི་བྱང་ཆུབ་སེམས་དཔའ་ཡིན་ཞུ་ནོག་པ་ལེ། འཕགས་པ་སྤྱན་རས་གཟིགས། ད་ཤེས་སྒྲིབ་དང་ཉོན་སྒྲིབ་ཟེར་ཏེ་ཧ་ལ་ལེ། ཉོན་སྒྲིབ་ད་ཁོ་མ་དག་ཏེ་མེད། ཤེས་སྒྲིབ་ཡང་ན་པད་ད་ཤེས་མི་ཤེས་རགས་པ་ཞུ་ཁན་ཏེ་ཟུག་གསུང་རྒྱུ་མང་པོ་ཡོད་ཀྱག། ད་ཤེས་བྱའི་སྒྲིབ་པ་ཏེ་ནེ་མ་ནེ་ཁོ་རང་ད་ང་ཏང་ད་ཅི་ནང་མེད་ནང་ད་ང་ཏང་ཨི་འཁོར་བའི་འགྲོ་བ་སེམས་ཅན་ཐམས་ཅད་དེ་ཕིའ་སངས་རྒྱས་ཡིན་ནོག་པ་ཡ་ལེ། ད་འཕགས་པ་སྤྱན་རས་གཟིགས་ཡང་ད་སངས་རྒྱས་ཡིན་ཁན་ནི་ཚུལ་བོའང་སངས་རྒྱས་ཏེ་ཡིན་ཁན་བོའང་ཏེ་ནེ་སྔོན་བསྐལ་པ་མང་པོའི་སྔོན་ནེ་སངས་རྒྱས་ཚུལ། སྔོན་བསྐལ་པ་མང་པོའི་སྔོན་ནེ་ཚག་དག་ས་ང་ཏང་ཐུགས་བསྐྱེད་དེ་ནང་ཚོགས་བསགས་ཏེ་ཏེ་ནེ་སངས་རྒྱས་ཏེ་ནོག་ཞུ་ཁན་ནང་ཏེ་ནེ་བདེན་པའི་ཕྱག་དཔེ་གུན་ནི་ནང་མདོ་རྒྱུད་གུན་ནི་ཡོད་དེ་ནོག་ཧ་ལ་ལེ། ད་ཏེ་དཔེར་ན་ང་ཏང་ལྟོས་ཞུ་ནོག། འཕགས་པ་སྤྱན་རས་གཟིགས་ཏེ་ནེ་བསྐལ་པ་གྲངས་མེད་པའི་སྔོན་རོལ་ན་ཏེ་ནེ་ཚོགས་གཉིས། ད་ཚོགས་གཉིས་ཞུ་ཅེས་པོ་ང་ཏང་དག་ས་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་ཞུས་ཏེ་ཧ་ལ། ད་དབྱིན་ཇི་མཁྱེན་ཁན་གུན་ལ་ true accumulation ཞུས་ཏེ་ཧ་ལ། True accumulation ཡང་ནི་ད་ཏེ་ཡང་འཕྲོ་མ་འཕྲོ་བསོད་ནམས་ཀྱི་ཚོགས་གཉིས་ཡོད་ཀྱག་ཧ་ལ། འོ་ཏེ་ཚོགས་གཉིས་སེ་ཚོགས་གཉིས་པོ་ཀ་ཟུག་ག་ཏེ་ནེ་བསགས་དགོས་ཤེས་ཏེ་བསགས་ཅེས་སི་ལམ་མི་རིམ་པ་ཚང་མ་ཐུགས་ལ་མཁྱེན་ཏེ་ཚང་མ་རྫོགས་ཏེ་མེད་ཁན་སྐྱོད་དེ་ཏེ་ནེ་བླ་ན་མེད་པའི་བྱང་ཆུབ་ཏུ་མངོན་དུ་བྱས་མོལ་ཏེ། ད་བླ་ན་མེད་ཞུ་ཅེས་ད་ཏེ་རྐྱང་པ་ཡང་ཡོང་ཏེ་སང་དྲག་ག་ཞིག་ཅང་མེད་ཁན་ནི་ཏེ་ནེ་བྱང་ཆུབ་པོ་ང་ཏང་དག་ས་ཞུ་ཡ་ཙོགས་ལ་སྤངས་རྟོགས་ཀྱི་ཡོན་ཏན་ཚང་མ་ཏེ་ནེ་ཐུགས་རྒྱུད་ལ་སྤངས་པ་ཐམས་ཅད་སྤངས། རྟོགས་པ་ཐམས་ཅད་རྟོགས་ཏེ་ཏེ་ནེ་ཏེའི་ཚུལ་ཙོགས་པོ་ང་ཏང་ འཕགས་པ་སྤྱན་རས་གཟིགས་ཀྱི་ཚུལ་ཙོགས་པོ་ཙ་པིག་ཞིག་ཞུས་ན། འོ་ད་ང་ཏང་ཨི་ཟུག་ག་ཞུས་ན་སྤྱིར་བཏང་ང་ཏང་རྒྱལ་བའི་གསུང་རབ་སོ་སོའི་ནང་ང་དེ་ནས་མཚན་ནས་ང་ཏང་བཏགས་ཅེས་སི་ང་ཏང་བཏགས་ཅེས་སི་ཚུལ་གྱི་ཆ་ནས་དཔེར་ན་ས་བཅུའི་དབང་ཕྱུག་རྗེ་བཙུན་སྤྱན་རས་གཟིགས་ཞུས་ཏེ་དེ་ཟུག་ཡོད་ཀྱག་ལེ། ས་བཅུ་པའི་དབང་ཕྱུག་རྗེ་བཙུན་དེ་ནས་ང་ཏང་སྤྱན་རས་གཟིགས་ཟེར་ཏེ་བྱང་ཆུབ་སེམས་དཔའ་ས་བཅུ་པའི་མིང་གི་དེ་ནས་ང་ཏང་ལྟོས་ལྟ་བྱང་ཆུབ་སེམས་དཔའ་དེ་ནས་ས་བཅུ་པའི་མིང་ད་ས་བཅུ་ད་སངས་རྒྱས་ཀྱི་ས་ཡིན་ཞུ་ནོག་ཧ་ལ་ལེ། དེ་ན་ཙོགས་ལ་ཡང་ང་ཏང་བྱང་ཆུབ་སེམས་དཔའ་སྤྱན་རས་གཟིགས་དབང་ཕྱུག་ཞུ་མཁན་པོ་དེ་ནས་ཅི་ཕི་ཡ་དེ་ནས་སྤྱན་རས་གཟིགས་དབང་ཕྱུག་ཞུས་ཏེ་ཁོང་ཞུས་ཏེ་ནོག་ཟེར་ན། འོ་ད་སེམས་མེད་ཁེ་ཏོག་གི་ང་ཏང་ཐུགས་ཁོང་ནས་སེམས་རྒྱུད་དེ་ཀ་ནས་བཀྲ་མཛད་དེ་དེ་བས་དེ་ནས་སྒྲ་དོན་ཙོགས་པོ་དེ་ཟུག་ག་དྲི་བ་མ་མང་པོ་ཞིག་ཞུ་བ་མཛད་ཀྱག་ཞུ་ནོག། དཔེར་ན་བྱང་ཆུབ་སེམས་དཔའ་སྤྱན་རས་གཟིགས་དབང་ཕྱུག་ཞུ་མཁན་པོ་དེ་ནས་དག་ས་ང་ཏང་ད་འཕགས་པ་སྤྱན་རས་གཟིགས་དབང་ཕྱུག་ཞུ་བ་ནོག་པ། དེ་ནས་སངས་རྒྱས་སི་དེ་ནས་གཟུགས་ཀྱི་ཆོས་སྟོན་པའི་འཇིག་རྟེན་གྱི་ཁམས་ཀྱང་ཡོད་མོལ་མཁན་དེ་ཟུག་མང་པོ་ཞིག་ཞུ་བ་ནོག་ཧ་ལ་ལེ། དེ་ན་ཙོགས་ལ་ང་ཏང་བྱང་སེམས་མའི་ཚིག་བྱང་ཆུབ་སེམས་དཔའི་ཚིག་ཞུ་མཁན་པོའི་དེ་ནས་ང་ཏང་སྤྲུལ་པ་སྣ་ཚོགས་ཀྱི་སྒོ་ནས་དེ་ནས་ང་ཏང་གདུལ་བྱ་ཟེར་ན་འི་འཁོར་བའི་ནང་ང་འདུལ་དགོས་ཤེས་ཤིག། ཀའོ་ཉོན་མོངས་པའི་ནང་གནས་ཏེ་ཡོད་མཁན་ཅིག། ཀའོ་ང་ཏང་སྡུག་བསྔལ་ལི་ནང་གནས་ཏེ་ཡོད་མཁན་ཅིག། འོ་དེ་འདུལ་དེ་ནས་སེམས་ཅན་ཚང་མའི་དོན་དག་དེ་ནས་མཛད་ཅེས་སི་ཚུལ་པོ་དེ་ནས་དག་ས་བདག་ཅག་གི་སྟོན་པ་སོགས་དེ་ནས་བྱང་ཆུབ་སྟོན་པ་དང་དེ་ནས་སོགས་དེ་ནས་བྱང་ཆུབ་སེམས་དཔའི་ང་ཏང་མཚན་སྦྱར་ར་མཛད་དེ་ལྟོས་ཙོགས་ད་མ་མང་པོ་ཞིག་ཡོད་ཀྱག་ཟེར་ནོག། ཚུལ་པོ་སྟན་ན་མཛད་ད་ལ་ལེ། དཔེར་ན་ང་ཏང་གདུལ་བྱའི་དོན་མཛད་ཚུལ་པོ་ཀ་ཟུག་ག་སྟན་ཡིན། དེ་སྟོན་པ་འོ་དེ་དེ་ནས་སྟན་ན་མཛད་ཅེས་སི་སོགས་དེ་ནས་བྱང་ཆུབ་སེམས་དཔའི་འོ་དེ་དང་ང་ཏང་རགས་ཏེ་དེ་ནང་སྦྱར་ཏེ་དེ་ནས་སེམས་ཅན་ནི་ང་ཏང་དག་ས་བྱང་སེམས་མའི་དེ་ནས་ཚིག་ཙོགས་སེ་དེ་ནས་ཐ་སྙད་ཡོད་ནོག། ད་ང་ཏང་ལེ་ཊར་མི་ནོ་ལོ་ཇི་ཊརམ་བ་ལ་ལེ། དེ་ནས་ཐ་སྙད་མ་མང་པོ་ཞིག་ཡོད་ཀྱག་ཞུ་བ་ནོག། ཡིན་ན་ཡང་བྱང་ཆུབ་སེམས་དཔའི་ང་ཏང་ཚིག་པོ་དེ་ནས་ང་ཏང་སྟན་པ་ནི་སྟན་ཅེས་པོ་ཁོ་རང་ནས་སྤྱིར་བཏང་དེ་ནས་སྤྱན་རས་གཟིགས་ཀྱི་ངོ་བོ་ཧ་ལ་ངོ་བོའི་སྟེང་ནས་ང་ཏང་ད་སྤྱན་རས་གཟིགས་ཁོ་རང་ངི་ད་ང་ཏང་ཟེར་ན་སྐུ་གཟུགས་སི་ངོ་བོའི་སྒོ་ནས་ཐོག་ནས་བཤད་དེ་བཤད་ད་མཛད་དེ་མ་ནོག་མོལ་ལ་ནོག། ད་ཀ་ཟུག་ག་ནོག་ཟེར་ན་དེ་ནས་ང་ཏང་དག་ས་སྟོན་པའི་འཁོར་ལ་ཧ་ལ་ལེ་འཁོར་དུ་བཞུགས་པའི་སྤྱན་རས་གཟིགས་ཟེར་ཏེ་དག་ས་ང་ཏང་ཉེ་བའི་སྲས་ཆེན་བརྒྱད་ཀྱི་ནང་ནས་ཡོད་དེ་ནོག་པ། སངས་རྒྱས་བཅོམ་ལྡན་འདས་སི་དེ་ནས་འཁོར་ལ་བཞུགས་མཁན་ནི་དེ་ནས་འཕགས་པ་སྤྱན་རས་གཟིགས་ཧ་ལ་ལེ། དེ་ན་འཕགས་པ་སྤྱན་རས་གཟིགས་ཀྱི་དང་འབྲེལ་བ་ཙོགས་པོ་ཅི་ནོག་ཟེར་ན་དེ་ནས་དག་ས་ང་ཏང་འཕགས་པ་སྤྱན་རས་གཟིགས་ཀྱི་ད་ང་ཏང་ཅི་ཞུ་ཆོག་ད་ཆོ་ག་ཞུ་ན་ད་ཁོང་ངི་དེ་ནས་ཆོ་ག་མང་པོའི་ནང་ང་མ་ནི་ཞིབ་མོ་ཆོ་ག་ཞུ་ན་ཁོང་ནི་དེ་ནས་དག་ས་མངོན་རྟོགས་ཀུན་ནི་ནང་ཁོ་འཕགས་པ་སྤྱན་རས་གཟིགས་ཀྱི་དེ་ནས་མདོ་སྐོར་ལ་མདོ་དང་རྒྱུད་ཀུན་ནི་ནང་ང་མ་ཞིབ་མོ་མ་ནས་རྒྱས་པ་མཛད་དེ་ཧ་ལ་ལེ། གསུང་ཅེས་པོ་ཅི་ནོག་ཟེར་ན་འོ་ད་དེ་བོ་ཅི་མོལ་ལ་ནོག་ཧ་ལ། འཕགས་པ་སྤྱན་རས་གཟིགས་ཞུ་མཁན་བོ་ཁོང་ངི་སྐུ་གཟུགས་སི་སྒོ་ནས་ང་ཏང་འགྲེལ་བཤད་བརྒྱབ་སྟེ་མ་ནོག། དེ་ནི་ཅིའི་སྒོ་ནས་འགྲེལ་བཤད་བརྒྱབ་སྟེ་ནོག་ཟེར་ན་འོ་ད་ཁོང་ནི་ཐུགས་རྒྱུད། ཐུགས་རྒྱུད་དེ་དེ་ནི་སྙིང་རྗེ་དང་སྨོན་ལམ་མི་དབང་གིས་ཞུ་ནོག་ད་ལེ། སྙིང་རྗེ་དང་སྨོན་ལམ་གྱི་དབང་གིས་སེམས་ཅན་ལ་ཕན་པ་དང་ཧ་ལ་སེམས་ཅན་ལ་ཕན་པ་དང་དེ་ནི་སེམས་ཅན་ཀུན་པད་ཕན་པ་བསྒྲུབས་ཏེ་དེ་ནི་སེམས་ཅན་ལ་བདེ་བ་སྐྱིད་པོ་ཧ་ལ་སྐྱིད་པོ་ཡོང་ཅེས་སི་ཕི་ཡ་དེ་ནི་བྱང་ཆུབ་སེམས་དཔའི་སྐུ་གཟུགས་ཀྱི་ནང་ང་སྣང་ཅེས་མ་ནི་གཟུགས་པོའི་ནང་སྣང་ཅེས་མ་ནི་ང་ཏང་བདེན་པའི་ཅོ་ན་ཀ་ཏོ་ཁོང་ངི་ནི་ཐུགས་རྒྱུད་པའི་ནང་ང་འཕགས་པ་སྤྱན་རས་གཟིགས་ཀྱི་དེ་ནི་ཐུགས་རྒྱུད་དེ་ཡོན་ཏན་པོ་ཅི་ཡོད་ཀྱག་ཟེར་ན་འོ་ད་སྙིང་རྗེ་དང་སྨོན་ལམ་ཧ་ལ་ལེ། ཧ་ལས་ཤེས་དེ་ནི་སེམས་ཅན་ཚང་མ་བདེ་བ་འབྱུང་ཅེས་སི་བདེ་བ་འབྱུང་བདེ་བ་ང་ཏང་སྐྱིད་པོ་དང་པ་དེ་ནི་འི་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ནས་དེ་ནི་བསྒྲལ་བའི་དེ་ནི་ཕན་སེམས་ཞུས་ཏེ་དེ་ནི་སེམས་པ་བོ་དེ་ནི་སྐུ་གཟུགས་དང་འབྲེལ་ཏེ་དེ་ནི་ང་ཏང་སྣང་ང་ནོག་ཞུ་བ་ནོག། ཡང་ཐུགས་རྗེ་ང་ཏང་ཡང་དེ་ན་ཙོགས་ལ་ང་ཏང་ཐུགས་རྗེ་ཆེན་པོ་དེ་ནི་ཐུགས་རྗེ་ཆེན་པོ་ཞུ་ཅེས་སི་དོན་དག་པོ་དེ་ན་ནོག་ད་པ་ད་ང་ཏང་ཟེར་ན་མ་ཧཱ་ཀ་རུ་ནི་ཀ་ཞུས་ཏེ་དེ་ནི་མ་ཧཱ་ཀ་རུ་ང་ཏང་ཡོང་ཅེས་མེད་ན་དཔེར་ན་ཀ་རུ་ན་ཀ་རུ་ན་བོ་ཡིན་ནོག་པ་ལེ། འཕགས་པ་ཐུགས་རྗེ་ཆེན་པོའི་དེ་ནི་ཐུགས་རྗེ་བོ་ཧ་ལ་ཐུགས་རྗེ་ཆེན་པོ་ཟེར་ན་མ་ཧཱ་ཀ་རུ་ནི་ཀ་ཞུས་ཏེ་ཧ་ལ། འོ་དེ་བོ་དེ་ནི་ང་ཏང་ཅི་སེམས་ཅན་ཚང་མ་འི་འཁོར་བའི་ནང་སེམས་ཅན་ཙམ་ཞིག་ཡོད་ན་སེམས་ཅན་གཅིག་གི་ཕི་ཡ་མེན་གཉིས་སི་ཕི་ཡ་མེན་ཙམ་ཞིག་འཁོར་བའི་ནང་ཡོད་ཀ་ནི་དེ་ནི་སྡུག་བསྔལ་ལ་མནར་བའི་སེམས་ཅན་ཚང་མའི་ཕི་ཡ་དེ་ནི་ཁོང་རང་དེ་ནི་སེམས་རྒྱ་ཆེན་པོ་སྐྱེད་ད་མཛད་དེ་དེ་སེམས་ཅན་ཀུན་པོའི་ནང་སེམས་བསྐྱེད་པོའང་དེ་ནི་པ་མཐར་ཐུག་སྟེ་འོ་དེ་བས་དེ་ནི་ཐུགས་རྗེ་དང་སྨོན་ལམ་གྱིས་དེ་ནི་ང་ཏང་མཐུས་ཧ་ལ། ཏེ་ནེ་སེམས་ཅན་གུན་བདེ་བ་བདེ་བ་ཟེར་ན་སྐྱིད་པ་ཞུ་ཆོག་ང་ཏང་བདེ་བའི་ཕི་ཡ་ཏེ་ནེ་བྱང་ཆུབ་སེམས་དཔའི་ཏེ་ནེ་ལུས་མངོན་དུ་སྟན་ན་མཛད་དེ་ཨིན་ཞུ་བ་ནོག་ད་ལེ། བྱང་ཆུབ་སེམས་དཔའི་སྐྱོད་ཚ་ལེ། བྱང་ཆུབ་སེམས་དཔའི་ལུས་ཨིན་ན་ཡང་ཐུགས་རྗེའི་དབང་གིས་ཁོང་ཅི་ནོག་ཟེར་ན་ས་བཅུ་པའི་ཚུལ་སྟོན་ན་མཛད་དེ། ཏེ་ན་ནང་བཞིན་ཅིག་དེ་ས་ང་ཏང་དཔེར་ན་སྟོན་པ་རྫོགས་པའི་སངས་རྒྱས་ཀྱི་འཁོར་དུ་བཞུགས་སའི་དུས་ལ་ཏེ་ནེ་བྱང་ཆུབ་སེམས་དཔའ་ས་བཅུ་པའི་རྣམ་པའི་ནང་ང་བཞུགས་ཏེ་ཡོད་ཁན་པའི་བཞག་སྟེ་འོ་ད་ཏེ་དུས་ལ་ཏེ་ནེ་འཁོར་རྣམས་ཀྱིས་དྲི་བ་ཞུས་པ། སུ་ལ་དྲི་བ་ཞུས་ཀྱག་ཟེར་ན་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ལ་དྲི་བ་ཞུས་པ། ཏེ་ནེ་སྟོན་པས་ཏེ་ནེ་ཡོན་ཏན་ཚང་མ་ཁོང་ངི་ཡོན་ཏན་པོ་ཚང་མ་ཏེ་ནེ་ང་ཏང་ཐུན་མོང་གི་སྣང་ཚུལ་ལ་ཟེར། ད་ཐུན་མོང་མ་ཡིན་པ་ཞུ་ན་ཀ་ཏོ་ཐུན་མོང་མ་ཡིན་པའི་ནང་ཅི་ཡོད་ཀྱག་ཟེར་ན་ཐུན་མོང་མ་ཡིན་པའི་ནང་ཏེ་ནེ་འཕགས་པ་སྤྱན་རས་གཟིགས་ང་ལ་སངས་རྒྱས་ཚུལ་པོ་གསུང་ང་མཛད་དེ་ནོག། ཨིན་ནའང་ཐུན་མོང་དུ་ཟེར་ནོག། ང་ཏང་སེམས་ཅན་དང་ཚང་མའི་ཐུན་མོང་ངི་སྣང་ཚུལ་ལི་ནང་གཙོ་བོ་ཏེ་ནེ་ང་ཏང་བྱང་ཆུབ་སེམས་དཔའི་ཏེ་ནེ་མཚན་ནི་ཐ་སྙད་ཙོགས་པོ་སྟན་ན་མཛད་དེ། ཏེ་བོའང་ཏེ་ནེ་བྱང་ཆུབ་སེམས་དཔའ་ཨིན་པའི་རྒྱུ་མཚན་པོའང་འོ་ཏེ་ང་ཏང་ཅི་ནོག་ཟེར་ན་ཀ་ཏོ་ད་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཏེ་ང་ཏང་དག་ས་བྱང་སེམས་ས་བཅུ་པ་ཞུ་མི་ར་ཏེ་མ་ནེ་སངས་རྒྱས་ཁོང་རང་མོལ་དགོས་པ། སངས་རྒྱས་མ་ཟེར་ར་མ་མོལ་ལ་ཁོང་ལ་ཏེ་ནེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ས་བཅུ་པའང་ཨིན་ན་མོལ་ལ་མཛད་དེ་ཕྱག་དཔེ་གུན་ན་ཡོད་དེ་ནོག་ལ། འོ་ད་ཏེ་བོའི་བཞག་སྟེ་ཁོང་དག་ས་ད་འི་ཡོག་ག་ཏེ་ནེ་དག་ས་ང་ཏང་ད་འི་ཟུག་ང་ཏང་གོ་ལ་མོ་ཞིག་ཙོགས་ཤིག་ད་དོན་དག་པོ་གོ་ཅེས་ལ་མོ་ཞིག་ཅོས་ཏེ་ཏེ་བོའི་ཚུལ་ཞིག་ཚུལ་ཙོགས་པོ་ཙ་པིག་ཞུ་ན་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་སྤྱན་རས་གཟིགས་ཏེ་ནེ་སངས་རྒྱས་ཨིན་པའི་ཚུལ་ང་ཏང་ཕྱོགས་ཁ་ཅིག་ནེ་ད་འཕགས་པ་སྤྱན་རས་གཟིགས་ཁོ་རང་སངས་རྒྱས་སི་ཏེ་ནེ་སངས་རྒྱས་ཏེ་ཨིན་ནོག་ཟེར་ཁན་ནི་ཚུལ་བོ་ཏེ་ནེ་ང་ཏང་ཙ་པིག་ཞིག་བཤད་ན་སྤྱིར་བཏང་ནེ་ཏེ་ནེ་ང་ཏང་ལྟོས་ཞུ་ནོག་ལ་ལེ། སངས་རྒྱས་པའི་དུས་སི་ཚད་ཙོགས་པོ་ཧ་ལ་ང་ཏང་དུས་ཁོང་སངས་ཀ་ཟུག་ག་རྒྱས་ས་མཛད་ཀྱག་ཟེར་ཁན་ནི་ཏེ་ནེ་དུས་སི་ཏེ་ནེ་ང་ཏང་ང་ཏི་ལྟོས་ཞུ་ཤེས་མེད་ན་ཡུན་ཚད་ཟེར་ཏེ་ད་ལེ། འི་ཟུག་ཞུ་ན་ང་ཏང་དུས་པོ་ཞུ་ནོག། དུས་རིང་མོའི་ཚད་དང་ཐུང་ངུའི་ཚད་ད་ཏེ་བོ་དུས་ང་ཏང་ཞུ་ཆོག། དཔེར་ན་ང་ཏང་སྟོན་པ་ན་དག་ས་ང་ཏང་སྟོན་པ་ཤཱཀྱ་ཐུབ་པ་ན་བརྒྱུད་པའི་ཏེ་ནེ་ང་ཏང་རྒྱ་ཆེན་སྤྱོད་པའི་རྒྱུད་ཞུ་ཁན་ཅིག་ཡོད་ཀྱག། ཅིག་ཅིག་ཟབ་མོ་ལྟ་བའི་རྒྱུད་ཡོད་ཀྱག་ལ། ཏེ་ནང་ནང་ཏེ་ནེ་རྒྱ་ཆེན་སྤྱོད་པའི་རྒྱུད་དེ་ཏེ་ནེ་ང་ཏང་གདམས་པ་ནང་བཞིན་གསུང་ཚུལ་ནང་བཞིན་ཏེ་ནེ་སངས་རྒྱས་བཅོམ་ལྡན་འདས་ནེ་ཏེ་ནེ་རྗེ་བཙུན་བྱམས་པ་མགོན་པོ་སངས་རྒྱས་ཀྱི་བཀའ་རྗེ་བཙུན་བྱམས་པ་མགོན་པོ་བབས་པའི་གསུང་བོ་ལ་ཏེ་ནེ་ང་ཏང་རྒྱ་ཆེན་སྤྱོད་པའི་རྒྱུད་ཟེར་ནོག། ཏེ་བོའི་ནང་ང་ཏེ་ནེ་གྲངས་མེད་གསུམ་ནི་རྫོགས་པ་ཡི། སྒོམ་པའི་ལམ་ནི་ཚར་ཕྱིན་ཏོ་ཞུས་ཏེ། གྲངས་མེད་གསུམ་རྫོགས་ཚར་པའི་ཏེ་ནེ་སྒོམ་པའི་ལམ་ཚང་མ་ཏེ་ནེ་མ་ནེ་ཚར་ཕྱིན་ན་མཛད་དེ་མ་ནེ་ཁོ་རང་རྫོགས་ཚར་ཏེ་ཙོགས་གསུང་ཁན་ནང་བཞིན་ཅིག་ཏེ་ནེ་ང་ཏང་བྱང་ཆུབ་སེམས་བསྐྱེད་ང་ཏང་བསྐྱེད་པ་ནེ་ས་ལ་ནམ་ཏེ་ནེ་ང་ཏང་མདང་ང་ལ་ཞུ་ཚར་ཏེ་ནེ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་ན་བསྐལ་ཆེན་གྲངས་མེད་གསུམ་མེ་ཏེ་ནེ་ང་ཏང་དུས་སི་ཡུན་རིང་ཙོགས་པོ་ད་ང་ཏང་ཡུན་ཟེར་ཅེས་དོན་དག་པོ་ཡུན་རིང་ངི་དོན་དག་ནོག་པ། ད་རིང་མོའི་དོན་དག་ནོག་ལ། ཏེ་ནང་ང་ཏེ་ནེ་ངེས་པར་དུ་འཚང་རྒྱ་ཐུབ་པ། ཏེའི་ནང་ལོགས་པའི་ནང་ང་ཏེ་ནེ་བྱང་ཆུབ་ཐུགས་བསྐྱེད་པ་ནེ་ཕར་ལ་ཏེ་ནེ་བསྐལ་ཆེན་གྲངས་མེད་གསུམ་ཟེར་ཁན་ནི་ང་ཏང་ཞལ་ལྟ་ས་ལ་ཅིག་ན་ཏེ་གཞུང་པའི་ནང་ང་ཏེ་ནེ་རྫོགས་པའི་སངས་རྒྱས་ཐུབ་པ་འདི་ཏེ་ནེ་ང་ཏང་རྒྱ་གར་འཕགས་པའི་དང་ཏེ་ནེ་བོད་ཁ་བ་ཅན་ནི་པཎ་གྲུབ་ཚང་མའི་ཏེ་ནེ་དགོངས་པ་གཅིག་ཨིན་ནོག་མོལ་ལ་ནོག་ལེ། སྐྱོད་ད་རྒྱ་གར་དང་ཏེ་ནེ་ང་ཏང་བོད་ཁ་བ་ཅན་ནི་ཏེ་ནེ་ད་སྐྱེས་ཆེན་དམ་པ་པཎ་གྲུབ་ཚང་མའི་ཏེ་ནེ་པཎ་ཆེན་དང་ཏེ་ནེ་གྲུབ་པ་ཚང་མའི་ཏེ་ཐུགས་རྒྱུད་དགོངས་པ་ཙོགས་པོ་གཅིག་གཅིག་ཨིན་ནོག་ཟེར་ནོག། ཏེ་ཙོགས་ལ་ཏེ་ལྟ་བུའི་སྒོ་ནེ་ཏེ་ནེ་ང་ཏང་བསམ་ན་ཡང་ཏེ་ནེ་གོ་མ་གོ་མ་ང་ཏང་ང་ལ་ཞུས། དེ་བཞིན་གཤེགས་པ་རིན་ཆེན་སྙིང་པོ་འཇིག་རྟེན་དུ་ཕེབས་ས་དང་མཇལ་ཏེ། ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་དེ། ད་དག་ས་ཚུགས་པ་ཏེ་ནེ་བསྐལ་པ་ཆེན་པོ་གངྒཱ་ཀླུང་གི་བྱེ་མའི་ཏེ་ནེ་ང་ཏང་གྲངས་ཀ་ཙོགས་པོ་ཚད་ཙོགས་པོ་མཉམ་པ་ཞིག་སྐྱོད་ཚར་ཏེ་ནོག་ཟེར་ནོག། ཏེ་ཚུལ་བོ་ང་ཏང་གཟིགས་ན་འོ་ད་ཡང་ད་དག་ས་ང་ཏང་འཇོན་ཟེར་ཏེ་ང་ཏང་བསྐལ་པ་གྲངས་མེད་གསུམ་གྱི་དུས་ཡུན་རིང་གཉིས་བསྡུར་ན་ཏེ་ནེ་རྒྱུ་མཚན་ང་ཏང་ཡང་གཞན་མ་ཞིག་ཅང་བཙལ་དགོས་མེད་དེ་ནོག་མོལ་ཏེ་ནོག་ལེ། ཅི་ཟེར་ན་བསྐལ་པ་དཔག་ཏུ་མེད་པའི་གོང་རོལ་ལ་བྱང་ཆུབ་ཏུ་ཏེ་ནེ་བྱང་ཆུབ་མངོན་དུ་ཏེ་ནེ་མཛད་ཚར་བའི་ཚུལ་ངོ་ང་ཏང་མ་ནེ་ལྡེ་མོ་དང་མཉམ་པོ་ང་ཏང་ཧ་གོ་ཅེས་སི་ནུས་པ་ཞིག་ཏེ་ན་ཡོད་དེ་ནོག་མོལ་ལ་ནོག། ཨིན་ན་ཡང་ཏེ་ནེ་ཏེ་ཙམ་གྱིས་མིན་པར་ཧ་ལ་ལེ་ཏེ་ལས་ཀྱང་ཆེར་ ང་ཏང་ཤིན་ཏུ་གསལ་པོ་ཞིག་ཡོད་དེ་ནོག་ཟེར་ནོག། དཔེར་ན་དག་ས་ང་ཏང་རྒྱལ་བའི་བཀའ་དང་དེ་ནས་བསྟན་འགྱུར་གྱི་བཀའ་བསྟན་གུན་ནི་གཞུང་ནས་དེ་ནས་བཀའ་འགྱུར་དང་བསྟན་འགྱུར་གྱི་གཞུང་གི་ནང་ནས་དེ་ནས་སངས་རྒྱས་མ་ནས་ཁོང་སངས་རྒྱས་ཏེ་སངས་རྒྱས་ཚར་ཏེ་ནོག་ཞུ་མཁན་པོ་མ་ནས་གསལ་པོ་དེ་ཟུག་ག་ང་ཏང་བཤད་དེ་ཡོད་དེ་ནོག་མོལ་ལ་ནོག། དཔེར་ན་འཕགས་པ་སྤྱན་རས་གཟིགས་དབང་ཕྱུག་ཧ་ལ་ལེ། འཕགས་པ་སྤྱན་རས་གཟིགས་དབང་ཕྱུག་ག་དེ་ནས་ང་ཏང་ལག་པ་སྟོང་ཞུ་ཕྱག་སྟོང་ཞུ་མཁན་དང་མིག་སྟོང་ཞུ་མཁན་ནས་དེ་ཟུག་གི་ཡང་ཁོང་རང་དེ་ནས་ཆོ་ག་ཞིག་ཡོད་དེ་ནོག་ཡང་ལེ། ཕྱག་སྟོང་སྤྱན་སྟོང་ཧ་ལ་ལེ། དེ་ན་བཅོམ་ལྡན་འདས་སི་དེ་བོ་བཀའ་སྩལ་ལ་མཛད་དེ་ཡོད་ཀྱག། དེ་ནས་བྱང་ཆུབ་སེམས་དཔའ་འདིའི་མིང་ནི་དེ་ནས་སྤྱན་རས་གཟིགས་དབང་ཕྱུག་ཅེས་བྱའོ་ཞུས་ཏེ་ཧ་ལ། དེ་ནས་དོན་ཡོད་ཞགས་པ་ཞེས་བྱའོ་ཞུས་ཏེ། དེ་ནས་རིགས་ཀྱི་བུ་བྱང་ཆུབ་སེམས་དཔའ་སྤྱན་རས་གཟིགས་དབང་ཕྱུག་འདིའི་མིང་དང་མཐུ་སྟོབས་ནི་བསམ་གྱིས་མི་ཁྱབ་པ་སྟེ་མོལ་ཏེ། དཔེར་ན་ང་ཏང་འདས་པའི་བསྐལ་པ་ཚད་མེད་པའི་སྔ་རོལ་ན་མངོན་པར་རྫོགས་པ་སངས་རྒྱས་ཏེ། དེ་ནས་ཆོས་སྣང་བའི་སངས་རྒྱས་བཅོམ་ལྡན་འདས་ཞེས་བྱའོ་ལ། ད་ཁོང་ནི་མཚན་པོ་ཁོ་རང་ཅི་ཟེར་ནོག་ལ། ཆོས་སྣང་བའི་སངས་རྒྱས་བཅོམ་ལྡན་འདས་ཞུས་ཏེ་དེ་ཟ་ནས་མངོན་པར་རྫོགས་པ་སངས་རྒྱས་ཚར་ཏེ་ཨིན་ནོག་མོལ་ཏེ། དེ་ནས་ང་ཏང་ཞུ་ཚར་ཏེ་ཡོད་ཀྱག་ཞུ་ཡ་ནོག། ཨིན་ནའང་དེ་ནི་སྙིང་རྗེ་དང་སྨོན་ལམ་གྱི་དབང་གིས་སེམས་ཅན་ལ་ཕན་པ་དང་ཧ་ལ་ལེ། སྙིང་རྗེ་དང་སྨོན་ལམ་མི་དབང་གིས་སེམས་ཅན་ལ་ཕན་པ་དང་དེ་ནི་བདེ་བའི་ཕྱིར་དག་ས་དེ་ནི་བྱང་ཆུབ་སེམས་དཔའི་གཟུགས་སུ་སྣང་བ་མཛད་དེ་ཨིན་ནོག་མོལ་ལ་ནོག། ད་ལེ་ང་ཏང་སྐྱོ་ཚ་ལེ། དེ་ཡང་ན་ད་ང་ཏང་ལྟོས་ཞུ་ནོག་པ། བདེན་པའི་ད་འཕགས་པ་སྤྱན་རས་གཟིགས་ཨིན་ན་དེ་ནི་ཐུན་མོང་མ་ཡིན་པའི་དེ་ནི་སྙིང་རྗེ་པ་དེ་ཡོད་དོ། སྙིང་རྗེ་ལྷ་ཨིན་ནོག་པ། དེ་འཕགས་པ་སྤྱན་རས་གཟིགས་ད་ཡང་མདང་ནས་ང་ཏང་ཡང་སྐོར་རེ་ལོག་མི་ཞུ་ཧ་ལ། ཡང་སངས་རྒྱས་ས་སྙིང་རྗེ་མེད་ཀྱག་ག་ཟེར་ན་ཁོང་བདེན་པའི་དེ་ནི་སྤེ་ཤ་ལིསྚ་པོ་ཁོ་རང་དེ་ནི་སྙིང་རྗེ་ནང་ཨིན་ནོག་ཧ་ལ་ལེ། སྐྱོད་པ་སང་འོ་ད་འོ་དེ་སྙིང་རྗེ་དང་སྨོན་ལམ་མི་དེ་ནི་སེམས་ཅན་ཚང་མ་ཕན་པ་དང་བདེ་བའི་སྐྱིད་པོ་ཡོང་ཅེས་སི་ཕིའ་བྱང་ཆུབ་སེམས་དཔའི་དེ་ནི་སྐུ་གཟུགས་སུ་དེ་ནི་ང་ཏང་མཇལ་ལ་ནོག་མོལ་ཏེ་ནོག། དེ་ནས་ཡང་དེ་ནི་ང་ཏང་ད་ལྟ་དག་ས་ང་ཏང་འཁོར་གྱི་དེ་ནི་དཀྱིལ་འཁོར་ན་དེ་ནི་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་སེམས་དཔའ་ཆེན་པོའི་མིང་ཁོང་ནི་མཚན་པ་དེ་ནི་འཕགས་པ་སྤྱན་རས་གཟིགས་དབང་ཕྱུག་ཞུས་ཏེ་སངས་རྒྱས་བཅོམ་ལྡན་འདས་སི་འཁོར་ལ་བཞུགས་ཏེ་ཡོད་དེ་ནོག་ཟེར་ནོག། དེ་ནི་བསྐལ་པ་མང་པོའི་འགྲོ་དོན་མཐར་ཕྱིན་ན་མཛད་དེ་དེ་ནི་སྙིང་རྗེ་དང་དེ་ནི་ང་ཏང་ཐབས་ལ་མཁས་པ། དེ་ནས་སྒོམ་པ་དང་སྒྲུབ་པ། དེ་ནས་གཟུངས་ཀྱི་སྒོ་རྣམས་ལ་དེ་ནས་ནུས་པ་དང་མ་ལྡན་ཏེ་ཡོད་པ་སང་ཡང་ཁོང་ལ་དེ་ནས་ཐུགས་རྗེ་ཆེན་པོ་སེམས་ཅན་རྒྱ་ཆེར་ཡོངས་སུ་རྫོགས་པའི་གཟུངས་ཟེར་ཏེ་ཧ་ལ་ལེ། འོ་དེ་ཡང་ཅི་ག་ཞིག་ཡོད་དེ་ནོག། ང་ཏང་དག་ས་གསུང་རབ་ཅིག་ཡོད་དེ་ནོག། དེ་ནང་ང་ཀ་གསུང་རབ་པོ་ནོག་ཟེར་ན་ཡང་ངེས་ཤེས་དེ་གཟིགས་ཟིན་བསམ་ན་ཀ་ཏོ་ང་ཏང་ཐུགས་རྗེ་ཆེན་པོ་སེམས་ཅན་རྒྱ་ཆེར་ཡོངས་སུ་རྫོགས་པའི་གཟུངས་ཞུས་ཏེ་ཧ་ལ་ལེ། དེ་བས་ན་དེ་ནི་བཅོམ་ལྡན་འདས་སི་བཀའ་སྩལ་ལ་མཛད་དེ་ནོག། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་དེ་ནི་སྤྱན་རས་གཟིགས་དབང་ཕྱུག་ཅེས་བྱའོ། ཡ་གཉིས་པའོ་དོན་ཡོད་ཞགས་པ་ཞེས་བྱའོ། ཡ་དེ་མིན་ན་འོད་ཟེར་དང་མིག་དང་ལག་པ་སྟོང་ཡོད་པ་ཞེས་ཀྱང་བྱའོ་མོལ་ཏེ་དེ་ཁོང་ནི་མཚན་ནི་རྣམ་གྲངས་ཟིན་ནོག་ཞུ་ནོག། དེ་ནི་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ཁོང་གི་མིང་དང་དེ་ནི་གཟི་བྱིན་དང་ཁོང་ནི་མཐུ་སྟོབས་དང་མཐུ་སྟོབས་ནི་བསམ་གྱིས་མི་ཁྱབ་པ་ཡོད་དེ་ནོག་ཟེར་ནོག། ང་ཏང་མ་ནི་བདེན་པའི་ཞུ་ན་བསམ་པའི་ནང་ང་ཏང་བསམ་ན་ང་ཏང་དེ་མ་ནི་བསམ་མང་ཉན་ཅེས་མེད་པ་དེ་ཙམ་ཡོད་ཀྱག་མོལ་ལ་ནོག་ཧ་ལ་ལེ། དཔེར་ན་ང་ཏང་འདས་པའི་བསྐལ་པ། ད་ང་ལ་བུད་ཚར་ཀ་ནི་བསྐལ་པ་ཚད་མེད་པའི་སྔ་རོལ་ན་མངོན་པར་རྫོགས་པ་སངས་རྒྱས་ནས། དེ་ནས་ཁོང་ལ་མཚན་ཡང་དེ་བཞིན་གཤེགས་པ་ཡང་དག་པའི་ཆོས་ཀྱི་སྣང་བ་ཞེས་བྱ་བར་གྱུར་པ་ཡིན་མོལ་ཏེ་ལེ། འོ་ད་དེ་བཞིན་གཤེགས་པ་དེ་ནས་ཡང་དག་པར་ཆོས་ཀྱི་སྣང་བ། ད་རེས་ཞུ་བ་ཙོགས་ལ་ང་ཏང་ཆོས་ཀྱི་སྣང་བ་ཞེས་བྱ་བར་ཁོང་ཆོས་ཀྱི་སྣང་བའི་དེ་ནས་སངས་རྒྱས་ཀྱི་སྐུར་དེ་ནས་སངས་རྒྱས་ཚར་ཏེ་ཡིན་མོལ་ཏེ། དེ་ནས་ཐུགས་རྗེ་དང་སྨོན་ལམ་གྱི་མཐུས་སེམས་ཅན་ཀུན་ལ་བདེ་བ་དང་སྐྱིད་པའི་ཕི་ཡ་དེ་ནས་བྱང་ཆུབ་སེམས་དཔའི་ལུས་མངོན་སུམ་དུ་བསྟན་པ་ཡིན། ད་དག་ས་ང་ཏང་འོ་ད་སེམས་ཅན་ལ་ཐུགས་རྗེ་དང་སྨོན་ལམ་གྱི་དབང་གིས་དེ་ནས་ང་ཏང་ཅི་མཛད་ན། སེམས་ཅན་ཀུན་ལ་སྐྱིད་པོ་ཡོང་ཅེས་སི་ཕི་ཡ་དེ་ནས་བྱང་ཆུབ་སེམས་དཔའི་སྐུ་ལུས་ཧ་ལ་ལེ། དེ་ནས་མངོན་སུམ་མ་ང་ཏང་བསྟན་ཏེ་ནོག། དེ་བོའི་ནང་མཉམ་པོ་ཡང་ཀུན་དགའ་བོས་དེ་ནས་དྲི་བའི་ཞུས་པའི་ལན་དུ་ཀུན་དགའ་བོ་དག་ས་ང་ཏང་ཨ་ནན་དེ་ཧ་ལ་ལེ། སྟོན་པ་ཐུགས་རྗེ་ཅན་ལ་དེ་ནས་ཀུན་དགའ་བོས་ཨ་ནན་དེ་དྲི་བ་ཞུས་པའི་ལན་དུ་དེ་ནས་སྟོན་པ་སྤྱན་རས་གཟིགས་ནི་མོལ་ཏེ་ད་སངས་རྒྱས་ཤཱཀྱ་ཐུབ་པའི་མོལ་ཏེ་ནོག་ཧ་ལ་ལེ། བསྐལ་པ་གྲངས་མེད་པའི་སྔ་རོལ་ན་སངས་རྒྱས་ཟིན། ཧ་ལ། བསྐལ་པ་གྲངས་མེད་པའི་སྔ་རོལ་ན་སངས་རྒྱས་ཚར་ཏེ་ཡིན་ནོག། ད་ལྟའི་དུས་སུ་དེ་ནི་གདུལ་བྱ་ཐུན་མོང་བའི་ ད་རེ་ངས་ང་ལ་ཞུ་ཙོགས་ལ་དང་ད་དག་ས་ང་ཏང་གདུལ་བྱ་ཨིས་འཁོར་བའི་ནང་ང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་གདུལ་བྱ་ཐུན་མོང་བའི་སྣང་ངོར་ཐུན་མོང་བའི་ང་ཏང་མི་ཚང་ང་ཏང་འགྲོ་བ་སེམས་ཅན་ཚང་མས་ཏེ་ནེ་ད་ཏེ་ནང་ནེ་མི་ཐུན་མོང་བའི་སྣང་ངོར་ཏེ་ནེ་བྱང་ཆུབ་སེམས་དཔའི་ཚུལ་བསྟན་པར་གསུང་ང་མཛད་དེ་ནོག། བྱང་ཆུབ་སེམས་དཔའི་ཚུལ་བསྟན་ན་མཛད་དེ་མོལ་ཏེ་ཏེ་ཟུག་གསུང་ང་མཛད་དེ་ནོག། ཏེ་ན་ཙོགས་ལ་ང་ཏང་ཀུན་ཏུ་བཟང་པོའི་གཟུངས་ཡོད་དེ་ནོག། ཡང་ལེ་ང་ཏང་གཟུངས་ཞུ་ན་ཀ་ཏོ་དྷ་ར་ནི་ཧ་ལ་ལེ་གོ་ནེ་ན་འཕགས་པ་སྤྱན་རས་གཟིགས་ཏེ་ནེ་གསེར་གྱི་ཁ་དོག་གི་ལུས་དང་། འོ་ད་གསེར་གྱི་ཁ་དོག་གི་ལུས། སྐུ་གཟུགས་ག་ལ་གསེར་གྱི་ཁ་དོག་གི་ལུས་དང་། ཏེ་མཚན་དང་དཔེ་བྱད་བཟང་པོ་མཚན་བཟང་པོ་32དང་དཔེ་བྱད་བཟང་པོ་80ལེགས་པར་བརྒྱན་པ་བཞེས། ཏེ་ནེ་ང་ཏང་མཚན་བཟང་པོ་32དང་དཔེ་བྱད་བཟང་པོ་80ལེགས་པར་བརྒྱན་པའི་ཏེ་ནེ་སྐུའི་བདག་ཉིད་ཅན་དུ་ཏེ་ནེ་ང་ཏང་ལུང་བསྟན་ཅིང་། ཏེ་མ་ཚད་པའི་ཏེ་ནེ་སངས་རྒྱས་རྣམ་པར་སྣང་མཛད་ཀྱིས་མཛད་པའི་ཏེ་ནེ་སྒྲོལ་མའི་བསྟོད་པ་ཡོད་ཀྱག་པ་ལེ། བསྟོད་པ་ཡང་ཏེ་ནང་ཅི་ཡོད་ཀྱག་ཞུ་ན་ཀ་ཏོ་འཇིག་རྟེན་གསུམ་མགོན་ཞུས་ཏེ་ལེ། འཇིག་རྟེན་གསུམ་མགོན་ཞེས་སྤྱན་རས་གཟིགས་ལ་ཏེ་ནེ་འཇིག་རྟེན་གསུམ་གྱི་མགོན་པོའི་སྒྲ་དངོས་སུ་བསྟན། འཇིག་རྟེན་གསུམ་ཞུ་ཅེས་སི་དོན་དག་པོ་ང་ཏང་འདོད་ཁམས་གཟུགས་ཁམས་གཟུགས་མེད་ཁམས་ཡ་ས་འོག་ས་སྟེང་ས་བླ་ད་ཨིན་རུང་པད་འཁོར་བའི་འོ་འཇིག་རྟེན་གསུམ་གྱི་མགོན་ཞུས་ཏེ་ང་ཏང་ཏྲི་ལོ་ཀྱ་ནཱཐ་ཞུ་ནོག་པ། ཏྲི་ལོཀ་ཧ་ལ་ཏྲི་ལོཀ་འཇིག་རྟེན་གསུམ་ནཱཐ་ཟེར་ན་མགོན་པོ་ཞུ་ནོག། ཏྲི་ལོཀ་ནཱཐ་ཞུས་ཏེ་ཧ་ལ་ཏྲི་ལོཀ་ནཱཐ། ཡ་ནི་འཇིག་རྟེན་གསུམ་གྱི་མགོན་ཞུས་ཏེ་དག་ས་ང་ཏང་དཀར་རྗེ་འཕགས་པ་མཇལ་ལ་ཆ་ཟེར་ན་ང་ཞ་ཏྲི་ལོཀ་ནཱཐ་མཇལ་ལ་ཆ་ཞུ་མ་འོ་ད་ཏེ་ན་ནོག། འཇིག་རྟེན་གསུམ་གྱི་མགོན་ཏྲི་ལོཀ་ཏྲི་ཟེར་ན་ང་ལ་གསུམ་ན་ཏྲི་ལོཀ་འཇིག་རྟེན་ན་ནོག་པ། ཏེ་ནེ་མགོན་ཟེར་ན་ཀ་ཏོ་ནཱཐ་ཨིན་ནོག་ལེ། འོ་ན་ཙོགས་ལ་ཏེ་ནེ་སྤྱན་རས་གཟིགས་ག་ཏེ་ནེ་འཇིག་རྟེན་གསུམ་གྱི་མགོན་པོའི་ཏེ་ནེ་སྒྲ་ཙོགས་པོ་ཏེ་ཚོ་དངོས་སུ་བསྟན་ན་མཛད་དེ་ཡོད་དེ་ནོག་མ་གཏོགས། ཏེ་དང་མཉམ་པོ་ཏེ་ནང་ཙོགས་ཏེ་ནེ་དག་ས་ང་ཏང་འཕགས་པའི་ཡུལ་གྱི་མཁས་པའི་གསུང་ཚུལ་ལ་ང་ཏང་གཟིགས་ན་ཡང་ཧ་ལ་ལེ། ཤིང་རྟ་ཆེན་པོ་དཔེར་ན་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་ཏེ་ནེ་འཕགས་པའི་སྒྲུབ་ཐབས་ཡོད་ཀྱག་པ། འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྒྲུབ་ཐབས། འཕགས་པ་སྤྱན་རས་གཟིགས་ང་ཏང་ཀ་ཟུག་ག་སྒྲུབ་ཨིན། ཁོང་ནི་འོ་ཏེ་སྒྲུབ་ཐབས་ཟེར་ན་ཏེ་ནེ་སྤྱན་རས་གཟིགས་དབང་འཇིག་རྟེན་གསུམ་གྱི་མགོན་ཞུས་ཏེ་ཏེ་ནེ་སྤྱན་རས་གཟིགས་དབང་ཏེ་ནེ་འཇིག་རྟེན་གསུམ་གྱི་མགོན་ཞུས་ཏེ། དཔེར་ན་ཏེ་ནེ་འདས་པའི་དུས་སུ་མངོན་པར་རྫོགས་པ་སངས་རྒྱས་ཀྱང་ཞུས་ཏེ་འདས་པའི་དུས་སུ་སངས་རྒྱས་ཚར་ཏེ་མོལ་ཏེ། གཞི་ཏེ་ན་ཙོགས་སེ་ཏེ་ནེ་ང་ཏང་ཏེ་བོའང་ཏེ་ནེ་ང་ཏང་ལོངས་སྤྱོད་རྫོགས་པའི་སྐུའི་གོ་འཕང་མངོན་དུ་བྱས་ཟིན་པའི་སྐོར་ཧ་ལ་ཏེ་ཡང་ན་ལོངས་སྤྱོད་རྫོགས་པ་ད་ང་ཏང་ཆོས་སྐུ་ལོངས་སྐུ་ཆོས་སྐུ་དང་ལོངས་སྐུ་ཟེར་ཏེ་ནོག་པ། ལོངས་སྤྱོད་རྫོགས་པའི་ཏེ་ནེ་སྐུའི་གོ་འཕང་མངོན་དུ་མཛད་ཚར་ཏེ་ཏེ་སྐོར་ལ་ཏེ་ནེ་ང་ཏང་མདོ་དང་རྒྱུད་སུ་ཏྲ་ནང་ཏེ་ནེ་ང་ཏང་ཏན་ཏྲ་གུན་ནི་ནང་ཏེ་ཧ་ལ་ལེ་མདོ་རྒྱུད་དང་ཏེ་ནེ་བསྟན་བཅོས་གུན་ནི་ནང་ཅི་ཡོད་ཀྱག་ཟེར་ན་པ་ཏེ་གཞུང་འོ་ཁོང་འོ་ཏེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སངས་རྒྱས་པའི་སྐོར་རི་ཏེ་ནེ་གཞུང་ཙོགས་པོ་ལི་ཊེ་རེ་ཅར་ཙོགས་པོ་གྲངས་ཀྱིས་མི་ཟིན་པ། ང་ཏང་བདེན་པ་ཟེར་ན་ང་མ་ན་མ་ན་རྩིས་ན་རྩིས་མི་ཐུབ་ཅེས་མང་པོ་ཞིག་ཡོད་དེ་ནོག་ཟེར་ནོག། དག་ས་ཨི་ཀ་མ་ནེ་མཚོན་དོན་ཙམ་ཞིག་མ་ནེ་ཉུང་ཉུང་ཞིག་ཞུས་ཏེ་ནོག་ཟེར། ཨ་ལ་ཏེ་ཟུག་ཞིག་མ་ནེ་ང་ཏང་ཞུའང་ཉན་ཅེས་མེད།